କାଇଁ ଜାଣ କିଏ କୋଣ ଏଇଟି ଓ କଣ ସେଠି କରୁଛ ହଁ କଣ ସେଠି କରୁଛ ଝାଡୁ ଥଉଥିଲି ଝାଡୁ ନା ପାଟି ଅଖାଡୁ ଆମେ ଭେଞ୍ଚଣା କରୁଛ ଆରେ କାନ ହେଇଛି କଣ ହେଇଛି ଏଟା କଣ ବ୍ରିଟିଶ ଶାସନ ଚଲେଇଛ ଯାହା ଇଚ୍ଛା ସେୟା କରିବ କାନ ମୁଁ କାଲି କଣ ଗୋଟାଏ ଲୋକକୁ ଛଟର ଭିତରେ ପୁରେଇଛ ସେ ଅମୁଆ ହେଇଯିବ ଅବୁଆ ହେଲେ କାନ ହେଲା ସାଲା ମୋ ପଇସା ନେଇଛେ ପଇସା ରଖିଛି ବୋଲି କି କେତେ ପଇସା ତୁ କିଏ ସାଲା କଣ ମୁଁ କିଏ ସେ ରାମଚନ୍ଦ୍ର ହେଲେ ମୁଁ ଭରତ ମୋ ଭଉଣୀ ସେପଟେ ଲହୁ ଲୁହାଣ ପିଇ ସାଇଲାଣି ତମେ ଟିକେ ତାମସା ଚଲେଇଛ ତାମସା ଚଲେଇଛ ପଇସା ମୁଁ ଦେବି ପଇସା ଦବ साला मु कने महालिया को नहीं छी ना साला कानिया डाकला करी के आनी थी हां तुम पैसा खाई की पलाइबो साला जिंस ना सामान दबनी काइला खनु नुच्चे की बनिबो तापर बापा चारी मनी कथा केतना पैसा मो भिड़े खाई छी अरे 20000 टका म राखी जंती मु देबी 20000 मु देबी मु खाली देबी तू साला तुम खाली देबी सटन खाली देबी हां से कत माउस में भाई से नाले खराब आबीबो